ဇဉ်ကိုနေရအောင်ဒုတိယစာပိုင်းအောင်ဆုံးလေးကြောင်းရာဇာတံဘုဒ္ဓေသုတ္တဝါထေရသာအောသင်္ကတာပြုထေရသာ၌နမထထင်စဉ်လျက်ဘေကွန်တဗုဒ္ဓဒေသမထေလူထင်အောင်ပေးပါရာဇာတံဘုဒ္ဓေသုတ္တဝါထေရသာသက္ကာရံကတ္တဝါအယိနာမရိဇံကာရံတေအယောဘိက္ခုနံပိစယဒုံလဘာတိနဂရတာသတုတ္တရေတုပကရဏိယောပကရဏိယောယေစေသာသတ္တသောလိုထေပါသတုတ္တကိုပြန်လိုက်သတုတ္တရေတုပကရဏိယောကာရပိတဝါဖေတိသတ္တဖေတိသာဖေတိသတ္တအသင်္ကတာပြုဘေဒဇသယုံနှင့်ဝိပါဒယထမကစေလျာမေယံဘေဒဇသပုဂ္ဂနာပုရာဘိတဝမာပုရာဒိရှင်အဖြစ်လို့သတိဝိပကရိုင်းအနမတာဘေဒဇသပုရာဘိတဝဒါပေတိနယံတဘုတ်ရေးလာပူရဏပြီပူရဏနာကြည်ပါသောရရဲ့လုံးကြီးတင်ဆံခပူရဏပြီရှင်တွင်မိပူရဏပြီရှင်တွင်မိသတ္တိကရိုင်းနေဘုရားဘိတ္တဗမာဘုရားသရာယရှင်အားဖြင့်လို့ဘေတိသသမပါရသတ္တိဝိပတ်ကရိုင်းနမတ္တပူရဏပြီရှင်တွင်မိသတ္တိကရိုင်းနေရမလားပူရဏပြီပူရဏပြီရှင်တွင်မိသတ္တိကရိုင်းတိကရိုင်းနေသဒ္ဓမရာဇာတံဗုဒ္ဓေသုတ္တဝါရာဇာတံဗုဒ္ဓေသုတ္တဝါထေရသာသက္ကာရံကတ္တဝါမယိနာမရေဇံကာရင်တေဧဝံဘေကုဏံပိစယဒုံလဘာတိနဂရဗုဒ္ဓဒိဋ္ဌမထေရအကြောင်းကိုသောကနာဗုဒ္ဓမထေရအကြောင်းကိုသုတ္တဝါကြား၍သုတ္တဝါကြား၍ထေရတထေရတကွန်တာဗုဒ္ဓဒိဋ္ဌမထေရကွန်တာဗုဒ္ဓဒိဋ္ဌမထေရဟရိရာဇာရဲ့အထက်လေးကြောင်းမြောက်တဲ့တဲ့ကွန်တဗုဒ္ဓဒိဋ္ဌထေရောအရိယသင်္ကတာပြုမှာအရိမထေရကိုဆွဲတာထေရတထေရတကွန်တဗုဒ္ဓဒိဋ္ဌမထေရကွန်တဗုဒ္ဓဒိဋ္ဌမထေရသက္ကာရံသက္ကာရံအောင်စွာပြုခြင်းကိုအောင်စွာပြုခြင်းကိုတတဝါပြုပြီး၍ကွန်တဝါပြုပြီး၍မယိငါကတုသောသူသည်မယိငါကတုသောသူသည်ရိဇံမေအဖြစ်ကိုရိဇံမေအဖြစ်ကိုကာရင်တေပြုစေစေကာရင်တေပြုစေစေဝါပြုစေပါလျာဝါပြုစေပါလျာဧဝံဣဒေဧဝံဣဒေဘေကုဏယတောအာဘေကုဏယတောပစ္စယပစ္စည်းတို့ကိုပစ္စယပစ္စည်းတို့ကိုဒုံလဘာနာမဒုံလဘာနာမဆရာကဲရလေကုန်တုံပြီဆရာကဲရလေကုန်တုံပြီတိတိဧတဧတိဧတငတဝအောင်မေ၍ဧတဝအောင်မေ၍သတုတုလေကုန်ကုန်သောသတုတုလေကုန်ကုန်သောဟာရေတုတကားရဏိုင်သတ္တသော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 ဟုတ်တယ်ပါတဏှာရဲ့
Nirodha mi
Bogo Vijo Sojindi Nirodami Nirodami Ajanga Taranandara Vividitara Metara Taranandara Taranandara Taranan Jansiyami Jan Taro Jansiyami Jan Tvacheke Ajanga Padaisa Taro Paditara Padesa Vyukamita Lanjumu Goswaywe Taro Jansiyami Jan Di Paditara Vyukamita Lanjumu Goswaywe Jansiyami Jan Padesa Taro Paditara Padesa Taro Paditara Ajanga Virupam Paditara Vaipaditara Virupam Pabhyam Swamva Pabhyam Yam Paditara Vyukamita Nanjumu Goswaya Jansiyam Mejandi Vaipaditara Pabhyam Swam Vyukamita Nanjumu Goswaya Jansiyam Mejandi Kokosa Siddhateva Virupam Paditara Vaipaditara Ajanga Dhani Virupa Vivatu Laindu Virupa Paditara Vaipaditara Virupa Paditara Vaipaditara Dhani Virupa Paditara Vaipaditara Vaipaditara Virupa Pabhyanta Paditara Jansiyami Jandi Vaipaditara Pabhyanta Jansiyami Jan Sinayadu Virupa Paditara Ga Upadara Vosheshiradra Paripopavara Kamandra Dhamma Vijyo Vaipaditara Ga Paripopavara Kamandra Dhamma Bho Vipo Paditara Bho Kamandra Dhamma Mojara Dacha Dhani Vasara Dacha Vip Polong ya dacha tunja kwe kong. Vihuta shi vidi dana po yi ya ga virupan lu funo. Virupa po kong di mo cha vi ya yi. To virupa po kong yi padi ta ra huta na po yi ya vyuka mi ta lung yu mu gu sa yue chan si yong me jen niang. Kong kong de vidi dana vidi diya vi me sa jen ta mandi ta ni pa sa ra ta vi ya yi. Vipati dhara uta dhamma polong yi ya ka tu mocha dhani vasara dhara vyamma ta Pabhyanta yuga mita lunjimu gosa yuva jansiyam me jen ya yi Vako gosa sirde ya yi virupapati dhara ka Padipapavara kamandre dhamma vijyo Vipati dhara ka padipapavara kamandre dhamma po Vipo pati dhara po Vihuta-se-vidhita-na-bhaya-yaka virupa-bha-gong-di-mau-cha-vinyayi Tho-virupa-bha-gong-i-pati-tara-uta-na-bhaya-vyuga-mita-lunjumu-go-swa-yue-pati-yudra-chan-si-yang-me-jan-nen-tara-ta Kong-ne-vidhita-na-vidhita-vivya-sa-chan-tam-bhanti-thani-vasara-ta-vinyayi Vipati-tara-uta-dama-bha-lo-yaka Tho-mo-cha-thani-vasara-ta-ta-vyam-ma-ta-pa-bhyanta-virupa Pyuka Mita Nanjimu Gosaya Jansiyam Mejian Yai Wa Kokosa Siddhatai Yai Yamala Virupa Pabhyanta Paditara Pyuka Mita Nanjimu Gosaya Jansiyam Mejian Di Virupa Pabhyanta Paditara Pyuka Mita Nanjimu Gosaya Jansiyam Mejian Vipati-dara-bha-bhyanta-yuga-mita-lunjumu-go-sa-yue-chan-si-yam-e-chan-vipati-dara-bha-bhyanta-yuga-mita-lunjumu-go-sa-yue-chan-si-yam-e-chan-vipati-dara-bha-bhyanta-yuga-mita-lunjumu-go-sa-yue-chan-si-yam-e-chan Vipati-dara-bha-gong-di-mau-cha-vi-ya-yi-to-virupa-bha-gong-i-pati-dara-u-ta-na-bho-e-ya-yuga-mita-lunjumu-go-sa-yue-chan-si-yam-e-chan-vipati-dara-bha-gong-i-pati-dara-u-ta-na-bho-e-ya-yuga-mita-lunjumu-go-sa-yue-chan-si-yam-e-chan-vipati-dara-bha-gong-i-pati-dara-u-ta-na-bho-e-ya-yuga-mita-lunjumu-go-sa-yue-chan-si-yam-e-chan-vipati-dara-bha-gong-i-pati-dara-u-ta-na-bho-e-ya-yuga-mita-lunjumu-go-sa-yue-chan-si-yam-e-chan-vipati-dara-bha-gong-i-pati-dara-u-ta-na-bho-e-ya-yuga-mita-lunjumu-go-sa-yue-chan-si-yam-e-chan
ောင်းမြင်းနေကုန်ခုနေဝိသေသနာဝိသေသရာဖြင့်ဖြင့်သာချင်းတမန်တိသာနုပဇာရတာဖြင့်ရာယီဝေပရိသာရောဟုသောဓမ္မဘုလိုယေယကတို့မောကြာသာနုပဇာရတာတို့ဖြင့်မာသောဟောပြန်သောယူဝမိသောလွန်ကျူးမှုကိုကြံစီအောင်မည်ခြင်းရာယီဝါကောကောသာစေတသိရာယီဝါကောကောသာစေတသိရာယီဝိရူပဖောက်ပြန်သောဝိရူပဖောက်ပြန်သောဝိရူပဖောက်ပြန်သောပတိသာရောယုဂမိသောလွန်ကျူးမှုကိုဆွဲ၍ပတိအတွက်ယုဂမိသောလွန်ကျူးမှုကိုဆွဲ၍ယုဂမိသောလွန်ကျူးမှုကိုဆွဲ၍ဉာဏ်စီအောင်မေ့ခြင်းသည်ယုဂမိသောလွန်ကျူးမှုကိုဆွဲ၍ကြံစီအောင်မေ့ခြင်းတည်းဝိပတိသာရာဖောက်ပြန်သောယုဂမိသောလွန်ကျူးမှုကိုဆွဲပြေးကြံစီအောင်မေ့ခြင်းဝိပတိသာရာဖောက်ပြန်သောယုဂမိသောလွန်ကျူးမှုကိုဆွဲ၍ကြံစီအောင်မေ့ခြင်းကြံစီအောင်မေ့ခြင်းအာဇာမလတ္တကနပါတိပုပ္ပပဒကမ္မဒါရေသမထရာချက်ပါရိဘုဗ္ဗရာကမန္တရေသမပါရိဘုဗ္ဗရာကမန္တရေသမဝိယပေါင်းလက္ခဏာပတိသာရလက်သက်ဝင်းပြန်ပိတ်ဝိအပေါင်းလက္ခဏာပတိသာရဝိဘပတိသာရပုအောင်ချငါဝိအယဝိဟုသာရှိဝိသေသနာပုအယကဝိတသေယတသေဝိဟုသောရှိဝိသေသနာဘောယေယကဝိရူပဘောဂုံတိမௌချအပြင်ယာဤဝိရူပဘောဂုံတိမௌချအပြင်ယာဤသောကြောင့်ငါထိုဤထိုဝိရူပဘောဂုံဤပတိတာရအယပတိတာရအယယုဂမိသောလွန်ကျူးမှုကိုဆွဲ၍ကြံစီအောင်မေ့ခြင်းနှင့်အတိသာရဟောသနာပုအယယုဂမိသောလွန်ကျူးမှုကိုဆွဲ၍ကြံစီအောင်မေ့ခြင်းနှင့်ယုဂမိသောလွန်ကျူးမှုကိုဆွဲ၍ကြံစီအောင်မေ့ခြင်းနှင့်ဘောဂုနေဝိသေသနာဝိသေသယာသဌာနုနှစ်ပါးချက်ကုန်ခုနေဝိသေသနာဝိသေသယာဖြင့်ဖြင့်သာချင်းတမန်တိသာနုပဇာရတာဖြင့်ယာယီသာနုပဇာရတာဖြင့်ယာယီအောကြောင့်ကဝိပတိတာရယဝိပတိတာရဟူသောဓမ္မဘုလုံးယေယကဝိပတိတာရဟူသောဓမ္မဘုလုံးယေယကထိုတဆေသောထိုမௌချာသာနုပဇာရတာတို့ဖြင့်မာသောဟောပြန်သောယုဂမိသောလွန်ကျူးမှုကိုဆွဲ၍ကြံစီအောင်မေ့ခြင်းရာ၏ဝိယောနတ္တ။ဖောပြန်သောဝိရူပ။ယုဂမိသောလွန်ကျူးမှုကိုဆွဲ၍ပတိကြံစီအောင်မေ့ခြင်းသာရရာ၏။ယုဂမိသောကြံယုဂမိသောလွန်ကျူးမှုကိုဆွဲ၍ကြံစီအောင်မေ့ခြင်းရာ၏ဝါကောကောသစေတသိယာယဝိပတိတာရယကောကောသစေတသိကိုကောက်ပရဏာဖြင့်ဝါကောကောသစေတသိယာယဝါကောကောသစေတသိယာယဝေကညာပစ္စကပြေနိရုံတိသမောလင်္ဃာယဣရတိတရပြာရဏိတနိထုတ်တဲ့ခအင်္ဂါ၃ချက်နမတိရှေဥ္ဇာဝိဇုစုဝိဇုစုသရဇိကံယတရဏံတာရပတိသတာရပတိတာရဝိရူပပတိတာရောဝိပတိတာရောလောကမန္တရဝိဇုသုံးဝေကညာဒုတိယညာကောရမေဆရစေကံယံအရာနဗလေထုံးစံတညာကောခေရမနောက်ကြံမာကပိစကထထုံးဖို့ဒီပေါင်းစုံသမှာသရုံဏမြူဟောအေထာတိသရုပ်မြူဟောသရုံဏမြူဟောအေထာတိသရုပ်မြူဟောသရုပ်မြူဟောသာသောဟာရောသာတိI'm not a man.
တုပြုအားရာနေတိနေမြေကိုလေးပါးတို့တွင်ပုဂ္ဂိုလ်ဝိဇုဇုခြင်းသည်နေရုဒ္ဓမြေတရဏံသာရောပဋိသာသာရောပရိသာရောဝိရူပံပရိသာရောဝိပရိသာရောသနိဝိရူပောပရိသာရောဝိပရိသာရောဝိရူပောပရိမုဏ္ဍောပရိသာရောယုကမိသောလွန်ကျူးမှုကိုဆွဲ၍ဉာဏ်စီအောင်မေ့ခြင်းသည်ဝိပရိသာရောဟောပြန်သောလွန်မိသောလွန်ကျူးမှုကိုဆွဲ၍ဉာဏ်စီအောင်မေ့ခြင်းဝိရူပောပရိသာရောကပါရိဘောဗရာကမ္မန္တရေသမဝိဇောဝိပရိသာရောကပါရိဘောဗရာကမ္မန္တရေသမဘောဝိဘောပရိသာရဘောဝိဟူသောဝေဝိဒနာဘောယကဘောဂုံဤမောကြာမြင်အာဤသုဝိရူပဘောဂုံဤပရိသာရိုင်မူသောနာဘောအယယုကမိသောမူဆွဲ၍အံစီအောင်မေခြင်းနှင့်ဂုံကုနေဝိသေသနာဝိသေသရာဖြင့်ဖြင့်သာခြင်းတမန်တိဒါနုပဇာရတာဖြင့်ယာဤပရိသာရောဟုသောဓမ္မဘောလုံးဤအခါသုမောသေတေယာယိဘာကောကောသာသေတေယာယိတရယနက၅မျိုးသကထတဗ္ဗလင်္ကာနိပင်ချာကမ္မတိကာရကံသာရှိသောပိရစိဏသကအိယသကတရလိန်ပင်ချာကာရကအမျိုးအရိယစင်၅မျိုးတခြားမှသကစရာကသမာဖြင့်တရဗုဒ္ဓိနမိတ်၅မျိုးတရိဘောပြစီရေဟောရာဖြစ်တဲ့သကုံကရိယာဒရဏံဆိုရက်တရပတိနမိတ်၅မျိုးသာတိကုဏကရိယာနဲ့ဓဗ္ဗနာမဤ၅ပြားဟောပါဘောပြေစေနေရယဘောပြေစီရေဟောရာဝိတယလို့ခေါ်ဆိုရတဲ့သကုံကရိယာဒရဏံဆိုရက်၅မျိုးကိုတကလို့ခေါ်ရမှာအဲ့ဒီသကုံကရိယာဒရဏံဆိုရက်၅မျိုးကိုသာတကလို့ခေါ်ရလားမေးရင်သမယယာတရိယာမှာကြတော့တမ္ပံကိုလည်းတကလို့ခေါ်သေးတယ်မှာရညောဗုဒ္ဓဆိုရက်ပုံစံမှာရညောဗုဒ္ဓရာဇဗုဒ္ဓရညောမင်းဤဗုဒ္ဓသာတိရာဇဗုဒ္ဓမင်းဤသာရာဇဗုဒ္ဓကိုရှင်းနောက်ဘုခွဲတော့ရာဇဗုဒ္ဓဗုဒ္ဓဗုဒ္ဓရာဇာဆိုတဲ့ပုဂ္ဂနာကဗုဒ္ဓဆိုတဲ့ပုမငယ်ပဲနဲ့သူကြီးတိတန်တနေရတဲ့နေမယ်ဆိုရင်တံပံငဲစရာမလိုဗုဒ္ဓဆိုတဲ့နာဘကလည်းရာဇာဆိုတဲ့ရှင်ပုနဲ့မတွဲပဲနဲ့သူကြီးတိတန်နေရင်တံပံအဆက်စရာမရှိနိုင်အားလုံးမေးရင်တပုတ်တည်းဖြစ်နေလို့ရာဇာဘုံနဲ့ဗုဒ္ဓဘုံနှစ်ပုတ်ဆက်ရအောင်မယ်ဆိုတော့ပြင်နှစ်ခုဆက်ထားတဲ့အခါမှာအဆက်တံပံကြံတယ်လို့ဘုံနှစ်ခုဆက်တဲ့အခါမှာလည်းအသတ္တံပံသဘောမျိုးဆောင်နေတဲ့ပုံနှခုရဲ့ချင်းချင်းငဲ့နေတဲ့သဘောတရားလေးကိုတံပံလို့ခေါ်ရမှာပါအဲဒီတံပံကိုတက္ကဒရလိန်ပင်ချာကာရကဆိုရက်တရယနဲ့ငါမျိုးရဲ့မှာတက္ကလို့ခေါ်ရမှာပါဒီမှာသမဏဘောဂုံဌာနပဇာရတာပြန်ကောက်ထားတော့တက္ကသရှိသောပဋ္ဌာငါမျိုးတို့တွင်ဝိရူပဘောဂုံဤဝိကိယဝိပတိသာရဆိုတဲ့ပုဂ္ဂိုလ်ရှင်းနောက်ပုတ်ခွဲတော့ဝိပုတ်ပတိသာရပုတ်ဝိဆိုရပြင်ပြားတစ်ခုပတိသာရဆိုရပြင်ပြားတစ်ခုနှစ်ခုချင်းချင်းဆက်လိုက်တော့လေကောင်းမှဆက်ကြံတယ်လို့အရိယသတ္တံပံကိုဖော်ထုတ်ပြီးဒီမှာသက္ကဋ္ဌလို့မည်ပေးပါဝိရူပဘောဂုံဤပတိသာရဟုသောနောက်ပုတ်ရာယုဂမိတ္တလွန်ကျွမှုကိုဆွဲ၍ကြံစီအောင်မေ့ခြင်းနှင့်ဝါကောကောသာစေတဲ့နှင့်ခေါင္ကုနေဝိသေသနာဝိသေတရားဖြင့်ဆက်ချင်းတံပန္ဒဘောတိ။ဥမာရညကမာရခေါင္ကုနေဝိသေသနာဝိသေတရားဖြင့်ဆက်ချင်းတံပန္တိဌာနိဝဇာရတာဖြင့်ယာယီဒီမှာခေါင္ကုနေဝိသေသနာဝိသေတရားဖြင့်ဆက်ချင်း
Tambanda Pogonti Ripo Saraga Sagangriya Dranam Saratara Pudinaming of your Makong, the boss on Nedra Konedravi Tambanda Pogonti Takangi Takasashi Dam, Bradang of your Dream, Viruba Bogonhi, Padidara of the Nabo Ea. You got me that Lanjimu Gosaya Jansi Ame Jen Nam Wagogosa Sirden and Gongune, we did not with it, the Abimus Chen, Dambanda, Pogondi, the Gami, Tarasara Tago, Tara Tamapoli, Yakogosa Sirden, the Brahmata, and Yapian Tago, Drat and Shashilo, Gogosa Sirden, the Tarami, Taga, Tara Lane. Only in the bone lane, Eddie Lane, Lindum Yoshira Naga. Wavity Dara Boko, Viru Papa Dara, Wavity Dara. Patama Ego Diva go of Utara, Bone. The Oh. Sure are Bone in them, yes, and yes, you, Nianji. Patama Ego Diva go of you in Donaga. Patama Bo, your Eva go of you in Donaga, Bone in the Dingy Dalu. ตอดตนเนี่ยตบายานีนามาเอนะตุตุกูถอดตันเซนตาชินยาวสวะตวิตระการะปัญญาติปงเหลมีอิปงเหลยะเนตะติยุตตะเดขัมมะตันเซนเนเอติเลนโลชุตเรมุมสิวนะปงเหลนโลแลมะตันเซนเนตบอมะซอมตันเซนตะวิตระการะปัญญะกูปงเหลมะตันเซนเนชุตเรอาวิตระการะปัญญะกูเอติเลน ตัณชะนะตบะมตัณชะนะตบะนคุระยะอเลกังมาปิระนิพพวิตระการะนาวิตระการะปัญญะโกนะปงเลยลุมาติมาปรมาเอกติวะโกอัพยะวิไวปริตาโรโลปิธาโรตัณชะนะชินยาโหสวันตวิตระการะปัญญะติปงเลยมีตะกะตระเลยเตญชะปรมาเอกติวิปัสสะระ ธรรมาวิวัสสังฆาเอโกภิเลติมาเอโกติญฌาอริเอโกติญฌาติปิตุโกมีโรเมยังโกโกสาสิระเตตระโกมีมากระณัยมีตาตะกุฏิอิอภิเสติเอโกติญฌามีอิตะกะตระเลติญฌาการะกะการะกะจะปาลิโรจิ ทากะทุกขะนะอายตมะตะตุไรนันตาสิญตุไรยะโกโกสังลุลุติหุเทวาภิปิติตาลิยันติตะกะไวปริตารานะลุมะตายาจินติหุเทวาภิปิติตาลิยันติชีวะจักะเอวะไลไวปริตารากะติเวนะเวตะจังหุเทวานะโหตะกะตะหุเทวากะโหตะกะตะยิกริยาหุเทวาติกะตะหอกริยา กะดาหกริยามากะดาเตนะสังสยะโลไวปริตาโรติโหตกะดาปุกะดาบพจะตะตระภิเจงกริยาโกมีเสนะเนกริยานิพพานะตัตติโกกะตุกะระกะโลมีเปไลมาติมาภิเจงกริยาโกมีเสตะตังโหเทวะกริยานิพพานะตัตติติกะตุกะระกะมีอิตะกะตระเลนติญชังกะระกะอาจะ ตะกะสาสิตํประดังอามิโรตวินวิรุปะปะกุญปะติตาระอุตตนะปะยะภิกขะมิตะลุญญุโมโกสะยะจันสิยังเมจินเนวากะโกสะสิระเตเนกงกูเนวิเตตนะวิเตติยะภิเมสะฉันตํปันฑะปะกุญติตะกะมิอิตะฉะ ตัณชะนาจินยาวุสะตะวิตระการะปัญญาติปงเหลมีตะกะตระเลตระนัยมีตะตะกุริอภิเสติเอโกติญฌามีเอโกตะคุปุโกนะกุตะกุสะติตระนัยมีตะตะกุริอภิเสติเอโกติญฌามีภิเจงกิริยาโกภิเสตะตะปาลิระณะสัญจิ ဖြစ်ခြင်းကရိယာကိုပြည့်စေတတ်သောကရိယာနိဗ္ဗာဒနာတတ္တိတိကတုကာရကမိအာဇယမလာအောင်ဆောင်သမ္မာတက္ကသရှိသောဗရထငါမျိုးတို့တွင်တက္ကသရှိသောဗရထတို့တွင်
วิรุฬาโกยอริตาราวะทะนาปะวะยะยุคะนิตะลุงจิมุคโคสะเยยะสิอะเมตะเนวาโกโกสะสะระเตเนကုန်ကုနေဝိတေကနာဝိတေတရားပြပြဆက်ချင်းတမ္ပန္ဒဘောကုန်တိတကမိဩဝါစာစရတေတရတိတရမိသာသနာချင်းအောသသာဝိတရာကာရပြညာတိပေါင်းလိမ့်မိတရဏမိတာတဂရိယရှိတိဧကောတိချာမိเสสังกิริยาโกปิเสดัตตากิริยาไนฐานะตัตติติกันติการะกามิสัมมัทธาวะเยยังสออจังกะตกะอัสสาสีตาปะระถะ5မျိုးรุตวินตกะอัสสาสีตาปะระถะ5မျိုးรุตวินสยระโวยะเนติถุณีมาละมาเจตวินปามาละสังโลกปุเสยะติသက္ကသရှိသောပရထ5မျိုးတို့တွင်သက္ကသရှိသောပရထ5မျိုးတို့တွင်အာကျောင်းကတနည်းသုံးလေးသာထုတ်လိုက်တယ်ဝိရုပဘောဂုံဤဝိရုပဘောဂုံဤဝိရုပဘောဂုံဤအတိတာရဟုသနဘောယဝိရုပဘောဂုံဤပတိတာရဟုသနဘောယပရိသာရဟုသောနောဘုအယယုဂမိတ္တလွန်ကျင်းမှုကိုဆွဲ၍ညကောက်တိုင်းပဲယုဂမိတ္တလွန်ကျင်းမှုကိုဆွဲ၍ဗမမယတံပန္ဒဘောဂုံတိတကမိယုဂမိတ္တလွန်ကျင်းမှုကိုဆွဲ၍ယုဂမိတ္တလွန်ကျင်းမှုကိုဆွဲ၍ကျန်စီအောင်မဲ့ခြင်းနှင့်ဝါကောကောဇာစေတသိက်နှင့်ကျန်စီအောင်မေခြင်းနှင့်ဝါကုကုသစီတသိနှင့်ဘုံကုနေဝိသေသနာဝိသေယဖြစ်ဖြင့်ဆက်ချင်းတံဗန္ဓဘောကုံတိနောက်ငယ်တော်ချက်ဘုံကုနေဝိသေသနာဝိသေယဖြစ်ဖြင့်ဆက်ချင်းတံဗန္ဓဘောကုံတိတကမိတောင်းဝင်းပုသကုံကုနေဝိသေသနာဝိသေယဆက်ချင်းတံဗန္သမ္ဗန္ဓဘောဂုံတိတကမိတကမိအောကြောင့်အနှင့်ဩဂဇစေရတေတိတရမိဩဂဇစေရတေတိတရမိဩဂဇစေရတေတိတရမိအောကြောင့်အသောတန်ရှင်းသောချင်းရာဟုဆိုသောနံပါတ်စင်မှာပါပါတယ်သာသနာရှင်ရာဟုဆိုရသောဝိတရာကာရပညာတိပုံလိမ့်မည်သာသနာရှင်ရာဟုဆိုရသောဝိတရာကာရပညာတိပုံလိမ့်မည်သာသနာရှင်ရာဟုဆိုရသောဝိတရာကာရပညာတိပုံလိမ့်မည်ပုံလိမ့်မည်အကြောင်းကနံပါတ်၄တရဏိမိတာတရဏိမိသောတကုရိအဖြစ်သည်တကုရိဖြစ်စွာသောအာကာရပညာသည်ဆိုလည်းဒီဘက်မှာတရဏိမိသောတကုရိအဖြစ်သည်ဧကောတိချာမိတရဏိမိသောတကုရိအဖြစ်သည်ဧကောတိချာမိဧကောတိချာမိအကြောင်းငါဖြစ်ခြင်းကရိယာကိုပြည့်စေတတ်သောကတိကာရကဆိုင်ကရိယာနိဗ္ဗာဏတတ္တိကမ္မကာရကဆိုင်ကရိယာပါပုဏ္ဏတတ္တိကရဏသရဏကာရကဆိုင်ကရိယာသာရကဓမ္မတတ္တိသတိကျေတွန်တိဖြည့်ခြင်းကရိယာကိုပြည့်စေတတ်သောကရိယာနိဗ္ဗာဏတတ္တိတိမသာဖောက်ထကရိယာနိဗ္ဗာဏတတ္တိတိကရိယာနိဗ္ဗာရဏတတ္တိတိကရိယာနိဗ္ဗာရဏတတ္တိတိကတုကာရကမိကတုကာရကမိကတုကာရကမိနဂလတကနအဟုဝိပတိတာရောပါဠိတော်ကိုကြည်ပါအဟုဝိပတိတာရောပါဠိတော်ကိုကြည်ပါအဲဒီပါဠိတော်ကြည်ရင်ကတုကာရကဖြစ်ကြောင်းထင်ရှားမယ်အဟုဝေပရိသာရောပါဠိတော်ကိုကြည်ပါဝေပရိသာရောဟူသောပါဠိတော်ကိုကြည်ပါယသသမတက္ကသရှိသောပရထ5မျိုးတို့တွင်သ
ကာရကမိအောင်ကနေကိုဣဒ္ဓလယံနေကိုဣဒ္ဓလယံဝေပတိဒါရပုဂ္ဂိုလ်ဝေပတိဒါရပုဂ္ဂိုလ်ဝိဇ္ဇောဆိုခြင်းသည်ဝိဇ္ဇောဆိုခြင်းသည်ဥပါလက္ခဏညလင်ကံပစ္စကထလည်းခွဲဝေပတိဒါရပုဂ္ဂိုလ်ဝိဇ္ဇောဆိုခြင်းသည် နိရောဓိသတုပြုဟာဟာရနိတိနိမိဟုလိုသောနိရောဓိသတုပြုဟာဟာရနိတိနိမိဟုလိုသောနိရောဓိသတုပြုဟာဟာရနိတိနိမိဟုလိုသောနိတိနိမိဟုလိုသောဘာသာသမားများဣဒ္ဓလယံဣဒ္ဓလယံဝေပတိဒါရပုဂ္ဂိုလ်ဝိဇ္ဇောဆိုခြင်းသည် ဣဒ္ဓိသတုပြုဟာရနိတိနိမိဟုလိုသောနိတိနိမိဟုလိုသောဘောဂဇာနိဂောဂဇံဒီကာဣဇာသရဟေတုကောလွန်ကျွေးခြင်းနှင့်အကြောင်းရှိသောပစ္ဆာနုတ္တဘောနောင်နေဖန်လည်းလည်းပူပန်ခြင်းသည်ပစ္ဆာနုတ္တဘောမှာတဘောပုဂ္ဂိုလ်ဣရောတိသတုပြုဟာရနိတိနိထုတ်ပါမေတပဏံတဘောလို့ဝိကျောဆိုတပဏံပူပန်ခြင်း တဘောပူပန်ခြင်းတဘနာငါဘာဝသာရဏဂိဗ္ဗုတပ္ပဒနာကြည့်ပစ္စည်းတပ္ပဒယေယကပူပန်ခြင်းကရိယာယနာပြေနာကြည့်ပစ္စည်းယကဘာဝသာရဏတို့သဘောတိတာယပစ္စည်းယထုံးရှိသောကြောင့်ပူပန်ခြင်းကရိယာသည်ပင်ယဤဝါခောကစားစေတေယယဝိဇ္ဇပညံကရမလားအောင်စကားမှာစရုံနာမြေဟောအထာတိသတိပြုဟော ဝါဒရဏတို့သဘောသည်တာယပစ္စည်းယထုံးရှိသောကြောင့်ပူပန်ခြင်းကရိယာသည်ပင်ယဤဝါကောကောသစရတေယဤတဗနံငါဘာဝဒရဏဂိဝိဇောတဗနံငါဘာဝဒရဏဂိဝိဇောနာဘောကဘာဝဒရဏဂိဗောနာယေပြည့်စည်တဗနံရေယကဘူပန်ခြင်းကရိယာယဤနာဇိပစ္စည်းယကဘာဝဒရဏတို့သဘောသည်တာယပစ္စည်းယထုံးရှိသောကြောင့်ပူပန်ခြင်းကရိယာသည်ပင်ယဤဝါကောကောသစရတေယဤတဗနံငါဘာဝဒရဏဂိဝိဇောတဗနံငါဘာဝဒရဏဂိဝိဇောနာဘောကဘာဝဒရဏဂိဗောန
สามวิญญาวิญญาณสุญญากาศนับเป็นสกัดถากควายสกัดระเล่ยเป็นชาการกะตรายะนังอาภิสิรณะกะตัปปะกะตัปปะนะตัปโปตัปปะนะปุพพังจังตัปโปปุพพังจังตัปปะตระบะจังဖြစ်တော်မူရင်ปุพพังจังกิริยาကိုအကြောင်းပြုပြီးဖြစ်တယ်မှာตกาสะจิตะปะระทะ5မျိုးတို့တွင်ကိပ္ပုဖြစ်တဲ့အပြင်ဘာဝတာရဏဖြစ်နေတော့กิริยาကိုตกတ်ထုတ်ปุพพังจังกิริยาသည်ตกတ်မြည်၏ตกတ်ระလည်းเป็นชาการกะသကံကရိယာတရဏံသရတရာဘုဒ္ဓိနမိ5မျိုးရေကကရိယာတကပူပန်ခြင်းကရိယာသည်တကမြည်အဲ့ဒီပူပန်ခြင်းကရိယာဘုသူကိုမိနေတာတော့မင်းရင်ကောကောဇာစေတသိက်ကိုမိနေတော့ကောကောဇာစေတသိက်သည်တရမြည်ကျန်တာတူတူပဲပုံနေဆိုတော့တန်ရှင်းသားခြင်းရောဆိုတော့ဝိဒရာကာရပညာသည်ပုံလေမြည်တရဏိုင်းမေတ္တာတကူရိဖြစ်သည်ဧကောသင်္ချာမြည်ပစ္ဆာနုတ္တဘောအနိုင်ဖန်လည်းလည်းပူပန်ခြင်းသိသူကကောကောဆံရဲ့ဖွင့်ဆိုတော့ပါဠိတော်အဟုတ်ဒီပါမှာပဲဆက်ကောကောဆံဒီကောကောဆံဒီကအိဇာသရဟေတုကလွန်ကျွေးခြင်းခြင်းနဲ့အကြောင်းရှိသောပစ္စာနုတ္တဘောနောက်နိုင်ဖန်လည်းလည်းပူပန်ခြင်းသိအဟုတ်ဒီဝါဖြစ်ပြီးသည်တလင်ဒီပစ္စာနုတ္တဘောကတိရဏမေသာကြောင့်အဟုတ်ဒီဝါဟုသောပါဠိတော်၌ဟောတကတာအဟုတ်ဒီဝါဟုသောပါဠိတော်ကသောတကတ ayi ကရိယာတရဏိမေတ္တာတကရိယဖြစ်သည်ဧကောသင်္ချာမိဖြစ်ခြင်းကရိယာကိုပြည့်စေတသောကရိယာနိဗ္ဗာန်တန်တိသည်ကတုကာရကမိအကြရမလားတကသာရှိသောဗရဒ္ဓ5မျိုးတို့တွင်တကသာရှိသောဗရဒ္ဓ5မျိုးတို့တွင်ပူပန်ခြင်းကရိယာတကတိတကမိကောကောသာစေတသိတိတရမိတရားခြင်းသောပညာဘုရားသောဝိဒရာကာရပညာတိပေါလိမိတရားနိုင်မိသောတကူတိအဖြစ်သည်ဧကောသင်္ချာမိသိခြင်းကရိယာကိုပြည့်စေတသောကရိယာနိဗ္ဗာန်တတိသည်ကတုကာရကမိကတုကာရကမိဒီကောလိုက်မိတော်လျင်ဤတော်လည်းသာဘောပုဂ္ဂိုလ်ဝိဇ္ဇောဆိုခြင်းသည်ဤတော်ဒီသတုပြဟာရာနိတိနိမြေဟုလိုသောဤတော်ဒီသတုပြဟာရာနိတိနိမြေဟုလိုသောနောသာဟိဝိညူဟိအမဝိညူဟိပုဂ္ဂိုလ်ဝေကာမြည်၍ဤတော်ဒီသတုပြဟာရာနိတိနိထုတ်ပါမယံဝိဇာနာတိတိဝိညူဝိဇာနာတိအထူးအဖြင့်သိတတ်ဣရိတသမအထောကြောင့်ဝိညာဉ်ဝိညာဉ်မီကတုတာရဏဝိဇာနာတိတိကကတုတာရဏကိဗိဇောဝိညာဉ်ကကတုတာရဏကိဗ္ဗဝိရှေရှိသောညာတရူပျက်စီကတုတာရဏထောသံအတိုင်းရှင်းနောက်ဖက်ကောက်တယယကဝါကြမောချဘလူကာရဏုလွယ်ကူသိစေမင်းအနိယံယဝိရှေရှိသောညာတယယကသီရကောသောပညာရှိရိတ္တရ၌ဉာဏ်ပြထံသောစေတုပ္ပတိမောချအဖြင့်ရာ၏ရှေရဏပြသောယာနိသမနတိကာရအစရှိသောကြောင့်တရားများသည်ဖလူပဇာရတအဖြင့်ရာ၏နာနနာပြသောစေတုပ္ပတိကာရဏုပဇာရတအဖြင့်ရာ၏ရူပစီယကထိုမောချဖလူကာရဏုပဇာရတတို့ဖြင့်မှတ်သောပညာရှိရာ၏ရမလားသရဏံပြခောဧထာတိသတုပြခောသတ္တောနံသူဝါသစ္စာတိသတုပြုဟောသတုပြုဟောသာသောအနောသာတိသတုပြုဟောရောဟုသောဝိသနာရဏိယံညီဝိဇောအလုံးနိရံလူခန္တိသေမျိုးတို့ဤဟောရာတိသောကြောင့်သတုပြုဟောရာနေတိနိသာနာတိသဝဇ္ဇတိတ္တိတိတ္တိတ္တတာထောကြကြောင့်ဝိညုဝိညုမြေဝိသနာတိတ္တိကတုတ္တရကေဝိစေဝိညုဝိညုကကတုတ္တနာကေဘဝိရှေရှိတောညာတရူပစီဝိရှေရှိတောညာတယယကတိတံဟုံသော
ဒီတော့လည်းဝိညာဉ်သောပုဂ္ဂိုလ်နိရောဓိ